ܝܘܡܐ ܕܡܘܠܕܐ ܕܝܫܘܥ ܡܫܝܚܐ ܗܘܐ ܒܪܝܟܐ ܥܠܘܟܘܢ. ܛܠܒܚ ܚܕܘܬܐ، ܫܝܢܐ ܘܫܠܡܐ ܩܐ ܒܪܝܢܫܘܬܐ، ܐܝܟܐ ܕܒܥܡܪܐ ܝܢܐ ܓܘ ܟܠܗ ܒܪܝܬܐ. ܗܪ ܒܥܕܢܐ ܒܥܝܢ ܫܩܠܢ ܐܗܐ ܦܪܣܬ ܩܕ ܗܘܢ ܛܥܢܢܐ ܕܡܢܬܐ ܘܫܟܪܢܐ ܩܐ ܡܝܩܪܐ، ܩܐ ܫܚܘܫܒܐ، ܐܘܢ ܕܝܗܒܠܗ ܛܠܠܝ ܐܗܐ ܕܫܢܐ، ܝܠܗ ܠܒܝܫܬܐ ܕܩܫܝܫ̈ܐ ܝܢ ܕܩܫ̈ܐ ܓܘ Philippines. ܐܝܡܢ ܕܚܝܫܐ ܝܗܘܐ ܥܠ Philippines، ܝܬܝܒ ܠܗܘܢ ܬܠܬܐ ܢܫ̈ܐ ܒܚܠܐ ܝܠܗ ܘܣܩܝܪܗܘܢ ܐܗܐ ܙܩܪܐ ܗܕܟܐ ܡܣܘܩܠܐ ܒܕܐܢܝ ܚܡܪ̈ܐ. ܟܠܗ ܩܡ ܥܒܕܝ ܠܗ ܐܠܗ ܕܝܕܗ ܩܕ ܫܩܠ ܗܘܐ ܠܗ ܕܪܕܐ ܝܘܡܐ ܩܕܡܬܐ ܩܕ ܦܫܛ ܗܘܐ ܒܐܘܪܚܐ. ܓܘ ܚܨܐ ܕܝܕܗ ܐܝܬܢ ܚܕ ܢܩܫܐ ܪܒܐ ܒܡܚܕܐ ܠܘܟܘܢ، ܗܘ ܕܝܠܗ ܗܘ. ܐܢܐ ܢܩܫ̈ܐ ܘܡܢܕܝܢ̈ܐ ܦܝܫܐ ܡܘܚܝܐ ܝܠܗ ܗܠ ܐܕܝܘܡ ܝܘܡܐ ܒܝܕ ܩܫ̈ܐ ܓܘ Philippines، ܐܝܟ ܕܚܙܝܐ ܝܬܘܢ. ܒܣܝܡܐ ܪܒܐ ܘܝܘܡܟܘܢ ܗܘܐ ܒܪܝܟܐ.